କେମିତି ଦଣ୍ଡ କରିବି ରେ କଣ ଦେଖିବା ଆରେ କହୁଛି ସୁଦନେ ଶୁଣ କହିଲେ ବିହାରୀ ଗୋଳି ବିଧାନ କହିଛ ବେଟିଲ ଠିକ ଠିକ ତା ଜୀବନ পাতুরাই জড়া খোদা মারি দেবী মো ঘর পড়া খোঁজি করে কলি লাগাও ছুরাই জড়া পূজা করিবে ভাইতাপণ তহর ঘুষরি মুহকু ন দেও তর ঘাঁটি করে মতে মারুছু গোলঙ্গার কাহেকে হে রকরাত না ডাক মতে খড়ে শুনি মন ছন খড়ে শুনি মন ছন রহিলা হে রকরাত না ডাক মতে গল তুমি মতে ছাড়ি ঘর বনা সঙ্গে ঘর বনা সঙ্গে এবে কি পামন দৌড়ি এবে কি পামন ছাড়ি রহিলা হে রকরাত না ডাক মতে যেতে ভাবি তুম ভাবা ছাতি মা পাথর হেবা ছাতি মা পাথর হেবা দিবা থাইড়া সে সর্বা দিবা থাইড়া সে সর্বা রহিলা হে রকরাত না ডাক মতে হাইতে সাথে हाँ ଏ ମାମା ମଧୁର ବାପା ଦେଖିଛନ୍ତି କି ବା अरे मधुर बाप कहली मो कौन जानी किलो माँ ହଁ तार रूप गुण टे कहनु ତାଙ୍କର ପବନ ପଚାରୁଛ ହଁ। ଜନ୍ମ ଯିବେ ଗୋରାଟା କିନ୍ତୁ ଗାଡ଼ି ଭରି ତୋରାଟା सतेल झील ଉଚ୍ଚାବଲେ ତାଳଥରୁ ଅଧେ बांगरी लोकड़ा ଚିକଣ ମଲ୍ଲିକ ଖଦ୍ର ଗଛ ନାଛନ୍ତି हाँ ତା ମୁଣ୍ଡ ହନା ଭଳି एते बड़ ତା କାନ କୁଲା ପରି ହଁ। ତା ଆଖି ଟାଟିଆ ପରି ତା ଜୀବ ଶାବଳ ପରି ଆଜ୍ଞା ମୋର ସାପଳ ହଳିଆ ଯିବ କାଢିବି ଦେଖିବ କି केतल ଏବେ କାଢିବି ଦେଖିବ र र र र ସାପଳ ହଳିଆ अरे ହଁ ହଁ तोते कौन भाई मना करछे बुझी पारछ ना ଆଜ୍ଞା देखे रोड टा केमती कंक्रीट पड़ी करी अछि ଆଜ୍ଞା जदि पो काडू काडू काडी देबो ए रोड रे जदि घोसाड़ी गेले पूरा छेड़ी पड़ियो रे ନାଇଁ ଦରକାର ପଡ଼ିଲେ କୋଇ କାଢିବି ଆଜ୍ଞା हां दरकार बोले कहबी किंतु एबे दरकार नाही ହଁ ହଁ ए जिया ए କଣ ଖାଲି ଝିଅ ଝିଅ ଡାକୁଛ हां କି ମନ ନାହିଁ ए तो ना अछि बा ହଁ तोर केतोडी ना अछि ଚାଚାଟା ନା ଅଛି ମୋର ପାଞ୍ଚଟା ଆଜ୍ଞା की ତା ଉପରେ ମାଡ଼ି ବଇଛି ଅଣ୍ଡରା ପିଲା ଆଜ୍ଞା ओहो तू अंडरा पिला बोली तोर आउडी नाडी अधिक अछि ତା ଉପରେ ମାଡ଼ି ବଇଛି सते की ହଁ ए जियो ହଁ ए जो चर्चाटा ना कहले मां ହଁ तोर गोटी ना कोन ଗୋଟେ ହେଉଛି ରଙ୍ଗ रंगबत्ती ହେ ରଙ୍ଗ ପତି ନାକି ଫତି ନାକି ଛତି ନାହିଁ ହଁ। ଖାଲି ରଙ୍ଗ खाली रंग आएगा ହଁ अरे भाई ଆଜ୍ଞା से कौन गोटे नाडी कहले रंग वाली तोर कन्ना फाच की ମୋ ନା ବୁଢା ବେଙ୍ଗ ବଟ ନାହିଁ ଛତିଏ ନାହିଁ ମତିଏ ନାହିଁ ଖାଲି ବେଙ୍ଗ वाह बढ़िया नाडा आइछि आउ ताना रंग को ताना बेंग ହଁ ए तोर आउ गोटे ना कोन ମୀନାକ୍ଷୀ मीनाक्षी ହଁ अरे ଆଜ୍ଞା से आउ थोर गोटे ना कहला मीनाक्षी तो ना कोन ମୋ ନା ମୁନ୍ନା ଖାଁ ହିରୋ ହିରୋ आ ହିରୋ
ଭାରି ତ ହିରୋ ଭଳିଆ ରହିଛୁ ରେ ଆଉ ହିଡ଼ ନାଇଁ ବା ପୁରା ହିରୋ ଭଳିଆ ଆଗା ଅଛୁ ବେଶୀ ହିରୋ। ଉଚ୍ଚା ନାଇଁ କି ବାଙ୍ଗିରା ନାଇଁ ମଧ୍ୟମଟା ବି ଲୋକଟା ହେଇଛି ବଡ଼ ସୁନ୍ଦର ଚେହେରା ତୋର ହିଡ଼ ସଲା ଷ୍ଟିଲ ବଡି ବଢିଆ ଦେହକୁ ଠାକୁଆ ଠାକୁଆ ଗାଲ କହୁଛି ମୁଁ ଆହୁରି ହିରୋ ହିଡ଼ ଏଇ ତୋର ଆଉ ଗୋଟେ ନା କଣ ଦୀପାଳି ଦୀପାଳି ହଁ ଆରେ ଏଇ ଆଜ୍ଞା ସିଏ ଆଉ ଥରେ ଗୋଟେ ନା କହିଲା ଦୀପାଳି ତୋ ନା କଣ ମୋ ନାଁ ଦୀପାଳ ହେଇ! ଏଇ ତୋର ଆଉ ଗୋଟେ ନା କଣ ଆଉ ଗୋଟେ ନା ସରସ୍ୱତୀ ଆଜ୍ଞା ଓ ଆଉ ଗୋଟେ ତା ନା ନାଣ୍ଡିକି ମୋ ନା ନଣ୍ଡା କେମିତି ବା କେମିତି ବୋଇଲେ ଆଜ୍ଞା ହଁ। ଆମେ ଦିନକୁ ପିଲା ପିଲା ହେଇଥିଲୁ ହଁ ମୋ ଗୋସେଇ ମା ତରାତାଣୀ ପରତକୁ ଚୈତ ମାସ ମଙ୍ଗଳବାର ଦିନ ଝିକି ଧରି ପଳେଇଲା ଗଲା ହେରି ସେଇଠି ତଳେ ଦିଟା ଘରେ ଲେଖା ହେଇଛି କଣ ବୋଲି ଧାଡି ବାନ୍ଧି ଆସନ୍ତୁ ହଁ ବାଳ କଟା ମୂଲ୍ୟ ହଁ ତଳ ବାଳ କାଢିଲେ 10 ଉପର ବାଳ କାଢିଲେ 20 କଣ କଥାଟା ବୁଝିପାରିଲେନି ତରାତାଣୀ ପରତ ନାଇଁ ଆଜ୍ଞା ଅଛି ତରାତାଣୀ ପରତ ତଳେ ଯଦି ବାଳ କାଢିବ 10 ଟଙ୍କା ହଁ ତରାତାଣୀ ଉପରେ ବାଳ କାଢିଲେ 20 ଟଙ୍କା ଓହୋ ମୋ ଗୋସେଇ ମା ଉପରକୁ ଯାଇପାରିଲାନି କି ବୁଢୀ ଲୋକ 999 ପାଉଛ ଚଢି ପାରିଲାନି ଆଜ୍ଞା ହେଲା ବୁଢୀ ଲୋକ ଏତେ ପାଞ୍ଚ ଉଠିକି ଯାଇପାରିବ କିଆ ମତେ ସେ ଆମ୍ବ ଗଛ ମୂଳେ ବଡ ପଥରଟା ନାହିଁ ଏଇ ଯୋଉ ରୋଡ ସାଇଡ ତଳେ ସେ ପଥରଟା ଉପରେ ମାରି ବଇଲା ମୋ ଗୋସେଇ ମା ମୋର କାଢିଦେଲା ହଁ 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 ମୋ ଗୋସ ପାକୁ ନେଇ ଉପରେ ବାଉଁଶ ନୋଟା ଭିତରେ କାଢିକିରି ଆଣିଛି କିଏ କହୁଛୁ ବା ସେଦିନଠୁ ତାର ଉଠୁନି ମୋର ଉଠୁନି ସତ କଥା କହୁଛୁ ନା ସେ ବେଳ ଥିଲା କାଳ ଥିଲା ମୋର ହେଲେ ବୋଇତାଳୁ ଭଳିଆ ଥିଲା ପିଲା ବେଳ ଗଲା କାଳ ଗଲା ଆଳୁ ଭଳିଆ ଶୁଖିଗଲାଣି ଆଜ୍ଞା ଆରେ ଆଉ ଆଗର ଭଳିଆ ନାଇଁ ଆଜ୍ଞା ଛିତା ଦେଖୁଛ ମା ଠାକୁରାଣୀ ଏଠି ଅଛନ୍ତି ମିଛ କଥା କହିବୁ ଆଖି ଫୁଟିଯିବ ଆଉ ଆଗରୁ ପିରି ନାଇଁ ଆଜ୍ଞା କଣ ବା ଖାଲି ନାଇଁ ଆଜ୍ଞା ନାଇଁ ଆଜ୍ଞା ହଉଛି ସେ ମୁଣ୍ଡରେ କଣ ଆଗ ଅଛି ବା ଏଗୁଡା ମନ୍ଥା ମନ୍ଥି ଗଲେ ନହେଲେ ତଳକୁ ଉପରକୁ ଗଲେ ବୋଲେ କଣ ଏମିତି ପାଳରେ ରଖୁଛୁ ରେ ତେଲ ଲଗେଇବେ ଲଗାଉନୁ କୋ ତେଲ ନଗେଇଲେ ହେଲେ ମୋର ଆଉ ଉଠୁନି ଆଜ୍ଞା ବାଦାମ ତେଲ ଟିକେ ଲଗାଉନୁ ନାଇଁ ଆଜ୍ଞା ଫୋଟି ଉଠିବ ହବନି ଆଜ୍ଞା ହାଟ୍! ହବନି ମୋର ଆଉ ହବନି ଏ ଆଜ୍ଞା ଝିଅ ଏଇ ହଁ ସିଏ କଣ ମାଲ ପାଣି ପିଉଛି କି ମା ଧୀରେ କହୁଛ ହଁ। ସବୁବେଳେ ପୁରେଇ ଥାଉଛି ବାଟିଆ ବଦଲ ଲାଗୁ ନୀତି ବେଳକୁ ଆଇରୁ ଗୋଟେ ନ ପୁରେଇଲେ ମତେ ଭଲ ଲାଗୁନି ତୋତେ ତ କେତେବେଳେ ହେଲେ ଭଲ ଲାଗିବ ତ ବୁଦ୍ଧିଟା ମୁଁ ଜାଣିଛି ଆଉ ଆଇରୁ ଗୋଟେ ପୁରେଇ ଦେଲେ ହାଇ ପୁରେ ଶୋଇ ପଡୁଛି ହଁ ହଁ ଏଇ ହଁ ସେ ଭଳି ଲୋକଟା ହଁ। ସେ ଏବେ ଟିକେ ଆସିଥିଲା ହଁ ମତେ ପଚାରିଲା ବନ୍ଧଟା କପଟେ ବୋଲି ହଁ ଏଇଠି ମା ଟିକେ ଆଗକୁ ଯାଇକିରି ରାଇଟ୍ ସାଇଡ୍ ଯିବୁ ସିଧା ଗଲେ ସେଠି ଗୋଟେ ବଡ ବନ୍ଧଟି ଅଛି ହଁ ହଁ ତାକୁ ସେ ବନ୍ଧଟା ପଟେ ଦେଇଛି ଦେଖିବୁ ଯା ହଁ କିଏ ଶାନ୍ତେ ମତେ ଯା ବୋଲି କହୁଛ ଦେ ଗଲେ ଚିହ୍ନି ପାରିବି କି ଆଶ୍ଚର୍ଯ୍ୟ କଥା କହିଲୁ ମା ହଁ ତୋ ସ୍ୱାମୀଟାକୁ ତୁ ଚିହ୍ନି ପାରିବୁନି ନା ତୁ ବାହାଘର ହବାରେ କେତେ ବର୍ଷ ହେଲାଣି 15 ବର୍ଷ 2008 ରେ ଆଜ୍ଞା ହଁ ତମକୁ ଯୋଉ କାକୁତୁଟା ଦେଇଥିଲି ତମେ ଆଇକିରି ମୋର ଖାଇ ନଥିଲ କିଏ ନେବା ଏ ଯୋଉ ଘୁଷୁରୀ ମାଂସ କୁକୁର ମାଂସ ଘୁଅର କଥା ଖାଇଲା ଭଳିଆ ଖାଇଲ ବେପାର ନ ଦେଇ ବାରିଆଟିଆ ପଳେଇ ଆଇଲ ଏଇଟା ତମ ଜାତି ନାରେ ଯୋଉଠି ଭୋଜି ହଉଥିବ ଆଗେ ଯାଇକି ପେଟେ ଖାଇଦେବୁ ଯେ। ତମେ ଯୋଉଦିନ ଘୁଅର କଥା ଖାଇଲା ଭଳିଆ ଖାଉନଥିଲ ହୁଁ ଆମେ ସେଦିନ ହଉଥିଲୁ କଣ କି ନଗା ନଗି ବୋଲେ ସିନ୍ଦୁର ଆଉ ଥରେ ଗଳା ଗଳି ହେଲୁ ସେଇଟା କଣ ରେ କାଚ କାଚ ମାନେ ହଁ କାଚ ସିନ୍ଦୁର ଝିଅଟାକୁ ପିନ୍ଧେଇଲୁ କିଆ ହଁ ହଁ ମାନେ ବାହାଘର କଥା ନା କଣ ଆମ ଯୋଡିଟା କେମିତି ଦେଖୁନ ଆଜ୍ଞା କି ଝିଅଟାକୁ ତୁ ବାହାଇଛୁ କି ଦେଖ ସୀତା ହନୁମାନ ଭଳିଆ ବଢିଆ ତ ଯୋଡି ଅଛି ଆଉ ନାଇଁ ପୁରା ମିଶି ଯାଉଛୁ ରେ ତା ସହିତ ଝିଅ ହଁ ହେଲା ଚିନି ଚିନି ଯିବୁ ମା ହଁ ଏ ଶାନ୍ତେ ମୁଁ ଚିହ୍ନି ପାରିବିନି ଶାନ୍ତେ ଚିହ୍ନି ପାରିବୁନି ନା ଆରେ ପ ଆଜ୍ଞା ତୁ ମୂର୍ଖ ପିଲା ଏବେ ମତେ କହୁଥିଲୁ ଆଜ୍ଞା 2008 ରେ ବାହାଘର କରିଛି ବୋଲି ଆଜ୍ଞା ଏତେ ଦିନ ହେଲା ବାହାଘର ହେଇଛ ସତ କଥା ହଁ ତୁ ଦିନ ବେଳେ କେବେ ଘରେ ରହୁନୁ ନାଇଁ ଆଜ୍ଞା କୁଆଡେ ଯାଉଛୁ ଦିନ ଯାକ ଘୁଷୁରୀ ପାଇଁ ଘାସ ନାଇଁ ଆଜ୍ଞା ନଡିଆ ତୋଳିବାକୁ ପଳଉଛି ଆଜ୍ଞା ହଁ ହଁ, ହଁ। ନଡିଆ ତୋଳିବାକୁ ପଳଉଛି ନହେଲେ କେବେ କେମିତି ଶାବଳ ମାରିବାକୁ ପଳଉଛି ବାପରେ ଯୋଉ ଏନର୍ଜି କାମ ନାହିଁ ଆଜ୍ଞା ହଁ ସେଇଠି କାମରେ ଶାବଳ ମାରିବାକୁ ହଁ ଏଇଟା ତ ମୁଁ ଜାଣିଛି ଯେ କାଇଁ ନଡିଆ ତୋଳିଆ କଥାଟା ଯୋଉ କହୁଛୁ କେତେଟା ଗଛ ଲଗେଇଛୁ କି ଦିଟା ଗଛ ହଁ ଯେ ବଡ ଗଛଟାର ଫଳ ନାହିଁ ଆଜ୍ଞା ସାନ ଗଛଟାର ଫଳ ଆଇଲାଣି ଯେ ଆଉ ତୋଳି ପାରୁନି ସେଇଟା ଟିକେ ଫମ୍ପା ଗଛଟା କି ସାନଟାର ତୋଳି ଦଉଛି ବଡଟା ଆଉ ଚଢି ପାରୁନି ଆଜ୍ଞା ହଁ ଆଗେ ଚଢି ପଡୁଥିଲି ଏବେ ଆଉ ଚଢି ପାରୁନି ଆଜ୍ଞା ହାତ ପାଉନି ନା କଣ ନାଇଁ ଆଜ୍ଞା ହଉ ର ଝିଅ ଭଲ ହଉଛି ତ ଚଢିଆର ହେଲେ ଚିନି ଚିନି ଯିବୁ ମା ହଉ ଆସିଲେ ରଖିଥିବ ହଉ ଯା ଚିହ୍ନି ନ ପାରିଲା ନାନୀ କାନ୍ତ ରୂପ ଗୁଣ ଚିହ୍ନି दिवसे देखिले मत से डरई रात्र केवे भेट नाही चिन्ही दिवसे देखिले मत से डरई रात्र केवे भेट नाही चिन्ही न पारे
স্বামী রূপ গুণ গুণী ଗୋବିନ୍ଦ ତମର ଖରାପ ଲୋକ ହେ କାହିଁକି ଲୋ ମା କାହିଁକି ବୋଲେ ମତେ ଏପଟେ ଯା ବୋଲି କହିଲ ହଁ। ଏ ଗାଁ ସାରା ଖୋଜି ଆସିଲେ କୋଉଠି ଦେଖିପାରିଲିନି এই ଗାଁ ସାରା ଖୋଜିଲେ କୋଉଠି ଦେଖିପାରିଲନି ନା ସିଏ ଖରାବେଳ ଟାଇମରେ କୁଆଡେ ଯିବ ଲୋ ମା ଏଇଠି ଗୋଟେ গোবিন্দ বর্তমান গোবিন্দ কি লক্ষ্য করে গোবিন্দ দেখে? পদুগলু চিমকরন্দ সে মকরন্দ পান করি হেলে তরিলে বেদনারী সে বেদনারীঙ্গ বয়রে চিত্তম রহু নিরন্তরে চিত্তম নিরন্তরে থাউ হাকুটম বলি জীব যাও হাকুটম বলি যাও জীব মতে উদ্ধার রাধা দেব হরি বলো ইতি শ্রীমদ ভাগবত গীতা সম্পূর্ণায় আরে মূর্খ পিলা আরে সেইটা তো ইতি শ্রীমদ ভাগবত গীতা সম্পূর্ণ ইতি শ্রীমদ ভাগবত গীতা সম্পূর্ণায় আরে মূর্খ পিলা আজ হচ্ছে মাঙ্কর যাত্রা তত কোন ভজন বদন আসলে বলে ন ধীরিব হাতের মুঠা মুঠা মেঘে না বিড়ি ঠাকুরে মেঘে না বিড়ি গোটা নিয়ে পেড়ি মোর খন্ডিয়া খাড়ি কোন এদিকে গাউଛୁ ম মদ ভারি গন্ধ ন খাইবা নক ঔষধ তুইরে পিଇବା নকর দুধ ମୁଁ ସପନ ଦେଖୁଛି ରାଧା ନନ୍ଦ ନାଲାଲୋ ତାର ପ୍ରେମରେ ମାନ ସରିଗଲାଲୋ ଚିରିଦେଲି ଫେରିଦେଲି ମୋର ନବନ ତୋର ଚିରିଦେଲି ଫେରିଦେଲି ମୋର ନୁଙ୍ଗି ଚାଦର ଗୁବୁ ଗୁବୁ ଦେବାଲୋ କାଢି আরে মূর্খ পিলা সেটা ছাড়ি বেলি করে ଏ ଧାରି ଦାମଡ଼ା ରାମ୍ପି ଦେଲାଲୋ ଯାଉ আবে ଯାଉ সেইটা কাউ কাউ রে কোন এদিকে গাউଛୁ ম ନୂଆ ନୁଇଁ ଡକାଲେ ଡାକୁନ ডাকুথুব ଯଦି କେବେ ଡାକୁଛ କାତିରେ ହାଣି ଦଉଛ আউরি পনিকিরে হাড়ি পকাউথু বলি কোন ଆଗେ ଦେଖୁଥିଲେ ଚୁମା ଦଉଥିଲ ଏବେ ଦେଖିକି ଚାପି ଦଉଛ ରସବତୀ ଗିଲାସ ମିଲ ଛାଡ଼ିଗଲା ମେ ତେଲ ମିଲ ଛାଡ଼ିଗଲା ମତେ ପେଟେଇଲି କରି ତ ତେଲ ପେଟେଇଲି କରି ତ আবে মূর্খ পিলা এই আরে সেইটা কো পটেলি করি চতে লো পটেলি করি চতে ଗାଈ ମେଳ ମେଳ ଷଣ୍ଡର হ্যাঁ মূর্খ পিলা আরে মূর্খ পিলা সেইটা কো গাই মাল মাল সন্ট দুর্বল বেলি করে ଗାଈ ମେଳ ମେଳ সন্ঠ দুর্বল ଷଣ୍ଡ ଦୁର୍ପ এই আরে মূর্খ পিলা এই আমার সে বরমপুর কেদার পানিগ্রে আজ্ঞাঙ্কর গানি ଅଛି bre রে ଗାଣି ଗୀତ ଗାଇବି ଏବେ ରାତି ନାଟରେ ଗାଉଥିଲୁ ଏ ଗାଣି ଗୀତ ଗାଇବି ଆସିଥିଲେ ପଦୁଡି ଗାଉ জয় জগন্নাথ হ্যাঁ জগতর নাথ গিয়ে গিয়ে তুমি ন রখিলে মু হেলি অনার্থ গিয়ে গিয়ে এই কোন খানি এই গালি হউଛୁ ম গে গে করি বজৌ না গে কোউটা ম গে গে করি বজৌ না ও তু কইবার তো গাইবা সময় কেশিওর স্কেলটা দিও বলি কହୁଛୁ রে হ্যাঁ গাই দেখিবা গাইলু জয় জগন্নাথ হ্যাঁ জগতর নাথ তুমি ন রখিলে মু হেলি অনার্থ গিয়ে গিয়ে বাহ বঢ়িয়া রে বাপ এবে শুনলু আগে ଏବେ ବର୍ତ୍ତମାନ ଆମର କୋଉ ମାସ ଚାଲିଛି আশ্বিন মাস ଆଶ୍ବିନ ମାସ ପ୍ରତ୍ୟେକ ଗାଁ ଗହଳିରେ ଆମର ମା ମାଉସୀ ମାନେ ଜହ୍ନି ଓଷା କରୁଛନ୍ତି ହଁ ହଁ ସେ ଜହ୍ନି ଓଷାରେ କୋଉଠି ଗୋଟେ ଗୀତ ଗାଉଥିଲେ ବୋଲି ମୁଁ ଶୁଣୁଥିଲି ରେ କେଉଁ ଜନ୍ୟୁଷ ଗୀତ ଗାଇବି ତତେ ଆସୁଛି ଜନ୍ୟୁଷ ଗୀତ ଗାଇବି ଗାଇ ଦେଖିଆ ପଦୁଡି ଗାଇଲୁ জন্য জনি জনি আঞ্জলি নীতি পূজা করি তিনি আঞ্জলি মহরি বলো মঙ্গলে বসে নাচুনি মৌল রান্ধি পড়েছে ঘটে যাইলো ঘটে আছে মাঝি পিঠা কোনে মাহারি বসে তুলসা বললো তেল জাগর তুলসা বইলে মাকে বড় কানি গুছুনা মানে উঙ্কনা 12 বছর ধান পুরুনা কাকে বুয়া পন্ডে চুয়া মরি বলে ওই গুন্ডনি ও থাউন না ও যদি এই আনো না ভান্ন ভাই আজ ওই দিব মঙ্গলবার ও সবজি মাংস তমর এই পিলাটি মতে মন্ডিলা মর বলো নাই ঈশ্বর মন্ডিলা মালিকরে যে তো কোতান্দি খোঁজা পকাইব বউল কান্দি খোঁজা দি পকাবি নাই সাথে বাজরে বসিব নাই কল্লে কলি নাকের গলি পেটে গলি কাটে গলি আখরে গলি খালি কোন বে গুড়া কলি কলি উড়ে লগাইছু আগে আবে এই গীতটা কইলি কি বে তোতে আউ আরে দধি মন্থন ও দধি মন্থন গীতটা এ এ ধল নানি মো কানিডাউ ধরুয়া আলো নানি এ মোটা ধরুয়া মো কানিডাউ হ্যাঁ ধরছি ধরছি দিনে যশোদা মন্থু ଥିଲେ দধিনী দাই ଥିଲେ করুণানিধি পঙ্কজনয়ন জীবনমালী উঠি মাতা সাঙ্গে করন্দি হলি মায়ে গো দধি মন্থনর নিদারে উঠিলি লাগিলা ভোক যশোদা বলন্দি আরে কো নাই দধি মন্থনরে লাগিছি মুই দণ্ডের অহবাবু নকর গোল মন্থন সরিলে ধরিবি মহান্তি মিতনি শুনো তুলসা আশ্বিন মাসরে পরে ও 37 দিন দায় মেଳ হইলি আর ঘোড়া যে জামের হইরনি ফুলকে নিজে যাওয়ালি ও সাবুদন্দি দেই হুললি মন্ডনীয় পূর্ব যত্ন করি বালিয় জিও মানে হইনমলি থাউরে করে কি বড় ভাই জীব যে বড় ভাই এতে ঘরে যে ব্যাধি মানে জীব এ বাপা থাউ রে বাপা গুড়ে ব্রাহ্মণ গুড়ে পণ্ডিত মতে এতি স্পিড রে পুরাণ গাই পারিবনি আজ্ঞା এমনি গুড়ে আইটম সঙ্গ মাস্টার মু কেবে গুড় দেখিন রে বাপা আলো ঝিও এই তোর কি ভাগ্য লো মা
ହେଲା ବାহ ଏମିତି ଏତେ ଭଲ ଭାଗ୍ୟରେ ମାଷ୍ଟର ଗୋଟେ ପାଇଛି ବୋଲି ମୁଁ ଜାଣିନି ମାଷ୍ଟର ମାଷ୍ଟରଙ୍କର କେମିତି ଗୀତ ହଁ ଆମ ଗାଁର ଓମେନ୍ସ ମାଷ୍ଟର ଆମେ ମେଇନି ମାଷ୍ଟର ବୋଲି କହ ଆମର ଯୋଉ ବୁଲୁ ଆଜ୍ଞା ଶଙ୍କର ଆଜ୍ଞା ଯୋଉ ଆସିନାହାନ୍ତି ତାଙ୍କର ଶିଷ୍ୟଟା ହେଲେ ମା ତାଙ୍କର ଗାଁ ପାଖକୁ ଯାଇକି ସବୁ ଶିଖିଗଲାଣି ଆଲୋ ଝିଅ ହଁ। ସେ କେମିତି ଗୀତ ଗାଉଛି ଜାଣିଛ ତ କେମିତି ବା ଛନ୍ଦ ଚୌପତି ରାମଲୀଳା କୃଷ୍ଣଲୀଳା ଗାଈ ମାଳମାଳ ମିଲି ଛାଡିଗଲା ହଁ। ଆଉ ତୋର ବଡ ନକର ବେଟି ହଁ। କେଦାର ପାଣିଗ୍ରୀ ଆଜ୍ଞାଙ୍କର କାହାଣୀ କାହାଣୀ ଏବେ ଗୋଟେ ପୁରାଣ କାଢିଥିଲେ ମା ଜହ୍ନି ଓଷା ହଁ। ପୁରାଣ ଏଇ ହଟ୍। ଦେଖେ ଦେଖେ ବାଃ। ପୁରା କଣ ବା ଏ ଦେଖୁନ କଣ ତତେ କି ଗରମ ହେଇଗଲା ନା କଣ ପବନ ଛାଡୁଛୁ ନା କଣ এইটা কাহে ଆଲୋ ଏ ଝିଅ ହଁ। ତୁ ଏତେ ଦୂର ଦୂରାନ୍ତରେ କେମିତି ମା ଜାଣୁଛୁ ମୁଁ ନା ହଁ। ସେ ମୁହଁ ଆଖି ଗାଲ ସେ ବାଳ ଦେଖୁନ ଏ ବାଳକୁ ପଇସା ଏ। ଏ କାଲି ଯାଇଥିଲି କଟକ ସେଠି ଭିଡ଼ ପ୍ରବଳ ଶସ୍ତା ବୋଲି ଆଣିଥିଲି ମୁଁ ଘୋଡ଼ାର ବାଳ ବାଳ ମୂର୍ଖ ପିଲା ତତେ ଆଉ କିଛି ମିଳୁନଥିଲା କି ରେ? ସେ ବାଳକୁ- ଗୋଟେକ ଜିନିଷ ମିଳୁଥିଲା ବାଳକୁ ଆରେ ଆରେ ବାଳ ଏଇଟା କା? ଆଉ ଢାଳ ଆର ସବୁଟା ଛଡା সর কোষ্টিয়া ଏ ଭାଷା ଶୁଣି ମାଇପ ଭଲ ମାଲ ଟିକେ ଦେ হরে বারিপাড়া রইজনা সর কোষ্টিয়া କେରେ ସଲା ବାଲୁ ଲଉଛୁ হরে রইজনা মু বালিবল হউছি তুই তো ঘর ছাদর পিলা কথা করছু সেটা কেতে বাপাস মারিব କୋ ପିଲା সে ପିଲା ମୋ ପିଲା নাই আবে ଏ କେଳ କଣ ହେଲା କାମା ସେ ପିଲା ମୋ ପିଲା ନହେଲେ ସେ ପିଲା କାହାର କହୁନୁ ଆମେ ସମସ୍ତେ ଜାଣିବୁ ମୁଁ ଯେତେବେଳେ ବିବାହିଥିଲି ଆକୁ ବିବାହିଥିଲି ନା ପିଲା ଗୁଡ଼ା ଥିଲା ବିବାହିଥିଲି ନାଇଁ ଆଜ୍ଞା ମୁଁ ଜାଣିବାରି ଆକୁ ଆଗ ବିଭାଇଛି ଯିଏ ଯେତେବେଳେ ତା ବାପାରୁ ଝିଅ ଆଉ ଜୀବ ତ କଣ ହେଲା ରେ ଇଆଡୁ ଗଲା ବେଳୁ ଖାଲି ହାତରେ ଧୀରେ ଧୀରେ ଯିବ ଆଇଲା ବେଳୁ ପିଲାଟି ଧରି ଆଇବ ଆଇବ ସେ ପିଲା ମୋ ପିଲା ନହେଲେ ସେ ପିଲା କାହାର କହୁନୁ ଆମେ ସମସ୍ତେ ତା ଜାଣିବୁ ବାପାର ଜନ୍ମ ହେଇଛି। ଆରେ ଝିଅ হরে ବିଷୟ ହେଲେ রইজনা ଦେଖ- বারিপাড়া সর কোষ্টিয়া ଆଣିବି ହେ ହେ। ହଉଛୁ ଶଳା ତୋର ଭଳିଆ ମାଇ ଭାକୁଡ଼ା ନାଇଁ ବେ କେମିତି କହୁଛି ଦେଖନ୍ତୁ ଶଳା ଆଜ୍ଞା ପାଟି ଗଲେ ମୋ ମାଇପ ମୋ ପାଟିରେ ଛେରୁଛି ଆମେ ଡରିଛି ବୋଲି କହିଲୁ ମୂର୍ଖ ପିଲା ଅଣ୍ଡରା ପିଲା ମାଇକିନା ମୋ ପାଦ ତଳେ ରଖିବା ପିଲା ଆବେ ହଁ। ଆରେ ସେ କିଏ ଆସିଛି ଦେଖେ କୋଉଟା ତ ପଛଆଡେ ପଛକାନି ମୋ ଗାଣ୍ଡିଟା ଗାଣ୍ଡରୁ କେଉଁ ଖାଇବ ଗନ୍ଧ ମୂର୍ଖ ପିଲା ସବୁବେଳେ ନାଟରେ ସେ ଗୋଟେ ଜିନିଷ କହିଲା ହିଁ ତମେ ଗାଣ୍ଡରୁ ଏ ତତେ କହୁଛି ଟିକେ ଲେଫ୍ଟ ସାଇଡ ବୁଲିକି ଦେଖେ ସିଆଡେ କୋଣ ଆଉ ଟିକେ ବୁଲେ ଏ ଆଜ୍ଞା ଆଙ୍କେ କାଙ୍କେଡେ ଆଜ୍ଞା ଆଜ୍ଞା ଭାରି ଯାରେ ଆଜ୍ଞା ଏ ଭାଇଟା ଆରେ ମୂର୍ଖ ପିଲା ଭାରି ଯା ବୋଲେ ବୁଝିପାରୁନି କି ରେ କାଦେଲି ଭାରି ପଇଲା ଆରେ ମୂର୍ଖ ପିଲା ଆନ୍ତ ତ କୁଟୁମ୍ବ ଆଜ୍ଞା କହିଲେ ବଇଲା ବଇଲା ଖାଲି ତ ମୂର୍ଖଟା ଆଜ୍ଞା ଯାହା କହିବ ସବୁ ଓଲଟାର ବିପରୀତ ଶବ୍ଦ ସବୁ ବଇଲା ଆଜ୍ଞା ବସେଇ ଦେଲୁ କି ରେ ବଇଲା। କାଇ ଦେଖିବା କେମିତି ବସୁଛି ହେଡି ଏମିତି ବଉଚି କାଇ କାଇ ଦେଖିବା କେମିତି କାଇ କେମିତି ଫଡା ବଇଲା। କାଇ ମୁଁ କହିଲି ଉଠବ ଏ ଉଠିବା ଉଠିଲା ଉଠିଲା ଆଚ୍ଛା ତ ଗୋଟେ ଆଜ୍ଞା ବେୟା ଆ ପଡିଗଲେ ପାପ ପଡିଗଲେ ଆବେ ମୂର୍ଖ ପିଲା ଏଇ ଆଉ ନି ଆଜ୍ଞା। ଆରେ ମୂର୍ଖ ପିଲା ଗାଈ ଗୁରୁ ପେଟ ଗୁଣ୍ଡା ଖାଇଲେ ବେଟା ଡାକିଲେ ଆସିବ କି ରେ ଆଉ ଆରେ ସେ ହଉଛି କଟକ ସହରର ଝିଅ ଡାକିରି ଡାକିବୁ ହେ ଯାହା ତୁ କରିବୁ ତାହା ମୁଁ କରିବି ସିନେମା ଦେଖାଇ ନେବି ଘରେ ତୁ ବସିଣ ରୋଷେଇ ନ କରି ହୋଟେଲରେ ଖୁଆଇବି ফটফটিয়ারে বসাই নবগে ফটফটিয়ারে বসাই নবগে ফটফট করে চলাইবি ছট ছটাইব নাইলো সুন্দরী চিকেন পকোড়া খুয়াইবে যাহা করিব তাহা করিবে সিনেমা দেখাই নেবি আইলা আଜ୍ଞା আইলা আবে আইলা আଜ୍ଞା ଆସିଲା ଆଇଲା। ତାକୁ ଶୀଘ୍ର ମହାପୁର କଥା କହିଲୁ ओ महापुर को था महापुर है। ओ सुनिए सुनिए मेरा औरत मेरा भाभी मेरा हस्बैंड ମୂର୍ଖ ପିଲା ହିନ୍ଦୀ କହିଲାଣି ଏ उधर से आएंगे କେତେ ଭାଷା ଜଣାର ତୋତେ उधर से आएंगे हाँ। उधर से खड़ा रहो हाँ। उधर से अर्जुन महापुर विजय करेंगे हाँ। तुम लोग को चंचल झाड़ू मार चल जाएंगे न तो फेड़ा फेड़ा करी मार देंगे এটি কোন বাত अंथुआ बात तो ए बापा ଆରେ ଆରେ କଣ ହେଲେ କରେ କଣ ହେଲା ମା ये हिंदी बुझुनी आज्ञा ଦେଖନ୍ତୁ ଆଜ୍ଞା ମୂର୍ଖ ପିଲା ଝିଅ ପିଲାଟାକୁ ହିନ୍ଦୀ କହିଲେ ବୁଝିପାରିବ କି अरे क्या हिंदी मालूम नहीं बोलता अरे क्या हिंदी मालूम है हम लोग को बम्बई गया था ना कितना दिन 2 महीना लिया अभी तो गणेश को आता
କିଆ କରିବାକୁ ଗଣେଶ କରିବାକୁ ଆତା ବୋଲେ କେତୁରା କିଆ ଗଣେଶ ହିନ୍ଦୀ ତିନିଟା ହେ ତିନିଟା ଦିଟା ଭସେଇ ଦେଇଛି ଗଣେଶ କେବେ କରାଉଛି ଜାଣିଛୁ ନା ହଁ ଭାଦ୍ରବ ମାସରେ କରାଉଛି ଟି ତିନିଟା ଗଣେଶ କରୁଛି ଦିଟା ଭସେଇ ଦେଲିଣି ଗୋଟେ ଅଛି ଏଇଟା କଣ ସବୁଦିନ ପାଇଁ ରହିଲା ରହିବ ହଁ। ମାନେ ତାକୁ ପୂଜା ଦେଇକି ରଖିବୁ ଆଜ୍ଞା, ଆରେ ଆଜ୍ଞା, ଆଜ୍ଞା, ଆଜ୍ଞା। ଆରେ ଏଇଟା ହଉଛି ଓଡିଆ ଭଦ୍ରମଣ୍ଡଳୀ ଆଜ୍ଞା। ଆରେ ଯା କହିବୁ ଓଡିଆରେ କହ ଏଇଠି ଅର୍ଜୁନ ମହାପୁର ଆଇବ ଏଡା ବଡ ଖଣ୍ଡା ଧରି ଆଇବ ହଁ। ଖାଲି କାଢି ଦଉଥିବ ମାରି ଦଉଥିବ କାଢି ଦଉଥିବ ମାରି ଦଉଥିବ କାହା କିଛି କରିବନି ଦେଖେଇଦବ ଭାରି ପଡିଲେ ଉପରେ ରଖିଦବ ଚଞ୍ଚଳ ଝାଡୁ ମାରିଦେ ପଳେଇବା ଏ ମତେ ଛାଡିଲେ କା ଛାଡ ମାରିବି କି ତୋ ବାପାରେ କେତେ ଖାଉଛି କି ବେ ମୁଁ ଛାଡ ମାରି ପାରିବିନି ମୋ ବାପାରେ ମୁଁ ଖାଉଛି ମୁଁ ହେଲେ ଛାଡ ମାରିବିନି 2025 ର ମଦ ଧମକା ମଦ ପିଅନ୍ତୁ ପୁରସ୍କାର ଜିତନ୍ତୁ ଆରେ ମୂର୍ଖ ପିଲା 2025 ରେ ମଦ ପିଇଲେ କଣ ପୁରସ୍କାର ମିଳୁଛି ତିନିଟା ପୁରସ୍କାର ଆଚ୍ଛା ମିଳିବ କଣ କହିଲୁ ପ୍ରଥମ ପୁରସ୍କାର ହଉଛି ପରିବାର ଅଶାନ୍ତି ଯିଏ ମଦ ଖାଇବ ଦ୍ୱିତୀୟ କଲିଜା କ୍ୟାନ୍ସର ବା ଜେଣ୍ଡିସ୍ ହବ ତୃତୀୟ ଅକାଳ ମୃତ୍ୟୁ ଚେଚପାନାରା ଆପେ କଣ ଅଛି କି ରେ ବାପ ତିନିଟା ଶାନ୍ତନାମୂଳକ ପୁରସ୍କାର ଅଛି ଆଚ୍ଛା କଣ କହିଲୁ ମଦ ଖାଇଲେ ପାଟିରୁ ଅଭଦ୍ର ଭାଷା ବାହାରିବା ହେ। ମଦ ଖାଇଲେ ରାସ୍ତାରେ ଏଣେ ତେଣେ ପଡିବା ହେ। ମଦ ଖାଇଲେ ମୋର ହଳିଆ ମାଇ ପାହାଚରୁ ଦିନ ନା ଦିନେ ମାରେ ଗୋଇଠା ଖାଇବା ହଁ। ଆରେ ଲଟରୀ ଉଠାଣ ସ୍ଥାନ ଡାକ୍ତରଖାନା ପୁରସ୍କାର ପାଇବା ସ୍ଥାନ ଶ୍ମଶାନ ଘାଟ ହଁ। ଯୋଉମାନେ ମଦ ଖାଉଛନ୍ତି 2025 ରେ ଏତିକି ପୁରସ୍କାର ପାଇବେ ଆଜ୍ଞା ଦେଖନ୍ତୁ ଆଜ୍ଞା ମୂର୍ଖ ପିଲା ଲୋକମାନଙ୍କୁ ଛାନ୍ତ ବୁଝେଇଲା ଭଳିଆ ବୁଝଉଛୁ ଇଏ କେତେ ଖାଇକି ଆଇଛି ଆଜ୍ଞା କିଏ ଆଜ୍ଞା ଭଲ ଆଜ୍ଞା ଆରେ ମୂର୍ଖ ପିଲା ଆଜ୍ଞା। ତା ନାଙ୍ଗ ଜାଣିଛୁ କିସ? ମନ୍ଦ ମନ୍ଦ ବୋଇଲେ ଖରାପ ଆମ କିସ ଖାଇବିଲ ଜାନୁ ସେ ବନ୍ଧାଡିରେ ଘୋଡେ ଖାଇଦି ପଳେଇବୁ ଏ ଗନ୍ଧ ଗନ୍ଧ ଆଉ ଯୋଉ ଲୋକ ଖାଉଛନ୍ତି ଲୋକ ଖାଉଛନ୍ତି ତୋର ଭଳିଆ ବାଇଲି ବଜାର କେତେଟା ତୋତେ ଛୁଆରେ କହୁଛି ମୋର ବାପା ଭାଇ ମାନଙ୍କୁ ଅପମାନ ଦେ ନା ଉପଦେଶ ଦେ ମୋର ବାପା ଭାଇ ମାନଙ୍କୁ ମୋର ବିନୀତ ଅନୁରୋଧ ଯୋଉମାନେ ଭାଇ ମଦ ଖାଉଛ ତୁମ ମାନଙ୍କୁ କୋଟି କୋଟି ନମସ୍କାର ଭାଇ ମଦ ଛାଡି ଦିଅ ଭାଇ ତା ନାଁ କଣ ଆଜ୍ଞା ଆରେ କଣ ମଦ ମରେ ମରିଯିବ ଦରେ ଦରିଦ୍ର ହୋଇଯିବ ତାକୁ ଯିଏ ଖାଇବ ମରିବା ଆଗରୁ ଦରିଦ୍ର ହୋଇଯିବ ସରକାର ରୋଡରେଜ କହୁଛି ଆଜ୍ଞା ମଦ୍ୟପେୟ ଲୋକ ଦେଶ ଶତ୍ରୁ ଦେଶ ପାଇଁ ମଦ ଛାଡ଼ ମଦ ଖାଇ ଯଦି ଘରେ ପଶିଯିବେ ମାଇପେ ମାରିବେ ମାଡ଼ ମୋର ଭଳିଆ ମାଇ ପାହାଚରୁ ମାଡ଼ ଗୋଇଠା ଖାଇବେ ଆଜ୍ଞା ଯିଏ ମଦ ପିଉଛ ତାର ହଉଛି ବାର ଦୁଆର ଶୁଣ୍ଡି ପିଣ୍ଡା ଯିଏ ମଦ ବିକୁଛି ତା ଗାଁରେ ହିରୋ ହୁଣ୍ଡା ଏଇଟା କହିଲୁ ସତ କଥା ତେଣୁକରି ମଦ ଛାଡ଼ କିନ୍ତୁ ମୋର ବାପା ଭାଇ ମା ମାଉସୀ ସମସ୍ତଙ୍କୁ ଅନୁରୋଧ କରୁଛି ସମସ୍ତେ ମିଳିମିଶି ମଦ ପିଅ ଆବେ ମୂର୍ଖ ପିଲା ଏଇ ଦେଖନ୍ତୁ ଆଜ୍ଞା ଏବେ ଆଜ୍ଞା ମାନଙ୍କୁ କେତେ ଭଲ ଉପଦେଶ ଦେଲା ମଦ ଛାଡ ବୋଲି କହିଲେ ନାଇଁ ଆଜ୍ଞା ଆଉ ଥରେ ମଦ ପିଅ ବୋଲଛି ବୋଇଲେ କୋଉ ମଦ ପିଇବାକୁ କହୁଛି ଆଜ୍ଞା ଏବେ କଣ ଶୁଣ୍ଡି ପୁଡା ସବୁ କଣ ଆସିଲା ଆଡୁ କହୁଛୁ ଯୋଉ ଶୁଣ୍ଡି ବିଭିନ୍ନ ଚେରମୂଳ ଗୁଡ ମହୁଲ ପୁଡା କରି ବିକୁଛି ସେ ମଦ ସେ ମଦ ନା ନାଇଁ ଆଜ୍ଞା ୟାରେ ଟିକେ ଶୁଣେ ଆଜ୍ଞା। ନା ତୁ ଯୋଉ ହାତରେ ଧରିକି ଆସିଛୁ ଏ ମଦଟା ଏଇଟା ଏମସି ରମଟା ଆଜ୍ଞା କଣ୍ଡା କଣ୍ଡା ଏମସି ରମଟା ଆରେ ଏମସି ର ବୋତଲଟା ଧରିକି ଆସିଛୁ ବୋଲି ବାବୁ ମାନେ ଜାଣିଛନ୍ତି ରେ ଆର ଅର୍ଥ କଣ ବୁଝିନାହାନ୍ତି ଆଜ୍ଞା ବୋଲେ ତୁ ମଦର ଅର୍ଥ ରଖିଲୁ କି ଆଉଥରେ ଏମସି ରମ ବୋଲେ ଆଜ୍ଞା ମିଡିଲ ସେଣ୍ଟ୍ରାଲ ରେଗୁଲାର ୟୁଜ ମେଡିସିନ ଆରେ ଆରେ ତୁ କଣ କହିଲୁ ବୁଝିପାରିଲିନି ଗୋଟେ ଗୋଟେ କହ ଏମସି ଏମସି ବୋଲେ ଆଜ୍ଞା ମିଡିଲ ସେଣ୍ଟ୍ରାଲ ଆର ୟୁ ଏମ ରମ ବୋଲେ ରେଗୁଲାର ୟୁଜ ମେଡିସିନ ମଦର ମଧ୍ୟ ଅର୍ଥ ରଖିଲାନି ଏ ମତ ନେଇ ଆଉ କୋଉ ମଦରେ ଏଇଟା ଓଆରଏସ୍ ଟା ଆଜ୍ଞା କଣ୍ଡା କଣ୍ଡା ଓଆରଏସ୍ ଟା ବୋଲେ ଓ ଡାଉ କାଟି ଦଉନ ବଳଗାଟା ଆରଏସ୍ ରହିଲା ରଇଷ୍ଟକ ବାহ! ଏ ମତ ନେଇ ଆଜ୍ଞା କୋଉ ମଦରେ ସରକାର ରୋଡରେଜ କରୁଛି ଆଚ୍ଛା ଆଜ୍ଞା କଣ ରୋଡ ରାଇଜ କରୁଛି ଗ୍ରୀନ ଡ୍ରିଙ୍କିଂ ଇଣ୍ଟ୍ରୋଡ୍ୟୁସ ଫର ହେଲ୍ଥ ତା ଅର୍ଥ ଦେହ ପ୍ରତି କ୍ଷତିକାରକ ସେ କଥାଟା ତାଙ୍କୁ ଆଗ ତେଣୁକରି ମଦ ଛାଡ ଭାଇ ଯେ କିଏ ନ ଛାଡିଲେ ଛାଡିଦେବି ଛାଡିଦେବି ଛାଡିଦେବ ହଁ, ଆଉ ଗଞ୍ଜାଇ ଛାଡିଦେବି ଆପ ଛାଡିଦେବି ସୁଟ ମଲେ ଥୁସୁ ତୁ ମର ଯାଉନୁ ତୁ ମରିଯାଉନୁ ତୁ ମର ଯା ତୁ ଥିଲେ ମୋର ପାଣି ଦବୁ ତୁ ଥା ଧନୀବାଡ ତୁ ମରେ ଆବେ ମୁଁ ଆଉ ଗୋଟେ ଆବେ ସିଏ ମଲେ ତୋ ଭଉଣୀ ଏ, ସିଏ ମଲେ ତୋ ବାପାକୁ ଆଣିବି ସିଏ ମଲେ ତୋ ବାପାକୁ ଆଣିବି ଚାଟିବୁରେ ତୋ ବୋଉ। ମାଉସୀ ସିଏ ମଲେ ତୋ ଖୁଡି ସିଏ ମଲେ ମୁଁ ମଲେ ତୁ କେତୁଟା ଘଇତା କରିବୁ ହଁ ଆଉ ହଲେ ହେ ନା ଆଗଠୁ ହଲୁଚି ହଲିବ ତ ତୁ ଯଦି ମରିବୁ ମୁଁ ଆଉ ଘଇତ କରିବିନି ତୁ ହେଲେ ମଜୁ ହରେ ଫଟା ରସିକ ଆଁ? ତୁ ଭାବୁଛୁ ତୋ ଉପରେ ପଡି ମରିଯିବି ଗୋଟେ ଥରେ ନଦା ନଦୀ ପଡି ହେଇଯିବା ପଡି ହେ ନା ହଁ। ତୁ ଯଦି ମରିବୁ ମୋ ବାପା ହରେ ମୁଁ ଚାଲି ଆଜ୍ଞା ମୋ ମାଇପ ପଳଉଛି ଆଜ୍ଞା ମନୋନିଶା ছাড়ি জানি গল মনে লো কাহি ছাড়ি জানি গল মনে গিয়ে হাসিলো দিল মেলো গিয়ে হাসিলো দিল মেলো ও সুখ মিলি গলে
সুখ মিলিগলে মনালিসা ও ও कहीं छड़ नहीं आलोने ना कहीं छड़ नहीं आलोने तू मोटा मासिनी तू कदे बड़ जी मानु हर जीप करके दौड़ के दिसना मासिनी तू मोटा जा मोटा दिने न देखिले मदे अंग दिल सके ये लसे रोजा मो नीला नने भूले ओ आला मोर हीरा मनी पाथनो गंधे गम गम मने मिछे नेल मने ये हसेलो जिनो मेलो ये हसेलो जिनो मेलो तू खा कौ सुख मिलिगले ला कौ सुख मिलिगले मनालिसा हो हो कहीं छड़ नहीं आलोने ना कहीं छड़ नहीं आलोने ना कहीं छड़ नहीं आलोने आज्ञा आ मद खाइबिनी आज्ञा सी जोटा कह ता कथा शुणी रही शुणिम मद खाऊ घुओ खाऊनु तू तो बड़ा ससारिया नहीं घुओ खा रे मद खाऊ अरे अरे तू खा तू रे जोटा कहू तो कथा शुणी रही सत कहजो महाराणा मद खाइबी एडुआ देखे आइली एडुआ से आइली एडुआ हाँ बसे हाँ उठे जे मद खाऊ तो ता माई पहले ताऊ सिंधी करियो ना तपरे खदरा थिबा भाई मोर हलिया थार्ड क्लास होवन देखो मु मद खाइबारु मो माई मत किपरि शास्ति दउची एहीपरि परिस्थिति रे दिने मध्य पड़िबो तेणु करी मद छाड़ भाई माँ मौसी मान को मोर विनीत अनुरोध जा स्वामी मो भली मद खाऊथबो मो माइप मत जेपरि छांचुंडा शास्ति दउची एहीपरि शास्ति दब तुमको ओडिशा सरकार केंद्र सरकार साहाय्य अच्छी कल्याण समिति मार सम्मान देछि निज ड्राइवर ही निज स्वामी को निज आयत को आनिबो माँ मौसी हेले कहिदेली आ के मद पिएनी हां मत पियो चेंज बनाडू हेले सुनु ए तो होची हाँ हाँ ताहले म गोड़ धरे ए हूँ मदमुक्त अंचल ए आज काली तू लिखी देवी कौन बोलिकिरी मदमुक्त अंचल चट्टी ग्राम जा हौ जो बापर गाँ प्रति जो गोलंथ चट्टी मदमुक्त अंचल काली तू जे मद खाइबो भल से उपदेश दउछु त विशेष विशेष जे मद खाइबो से घुओ खाइबो रे तू प्रथमे छाड़े रे तापर कागु कहू जे के न छाले छाड़ देबी सुनु तो हाँ ताहले म गोड़ धरे हो मद तो खाउची आउ क्यों अबे हो केन हो तो माई पर म धल्ली एटार मुंड खराब हेला थोड़ा मो माई पर म धल्ली हो धरे के हो गले हो कर थाउ तू धा हाँ मुड़े जत्ता थर यो करू ना लो कु कोची नाच ना गुची तते नाच रंधिबो कथियो आ कहिया कोन घर गुचा हां कपड़टा दे दबा हां तो जोटी की धबेलु मु सेठी की धर दे एठी नाच ना गुची तते नाच बेसी रंधिबो हति कथियो घर को गले अछि का बड़ गछु सान गछु पळु गथर घरु पळु रे थर तारे म झाड़ मारदेली झड़वारी जीवार गला दीना आहे सजा जाना झाड़ो मारे मारे मोरा गला दीना आहे सजा जाना
काम सरला मामूल दे दियो मामूलू हाँ। मामूलू शाम को दे देंगे को साला सामू दब अरे साला आमे माइब होता काम करू तमे सामू दब आम पेढ़ी पइजियो अरे आमे माइब होता काम करछु हाँ। दब जदि माइब होता उदियो हाँ। नले एडी रहबू एडी खाबू एडी सोबू आ सोई पड़िया आ मारी मार दे सोई पड़े भल लागियो आरे कोकरो भाई आ मारी मार ନା दिया ତୁ ଏକଲା ସୋ ଭଲ यार सुने मो कथा एकला टिके सो। लक्ष्य लक्ष्य आगे आगे तो तेरी सोया पे मु कहली रे आ को साला साम किए के तो स्त्री की बचालू हेलो मु थाउ तो साम किए लो ସାମ ନାହିଁ ସାମ ମାନେ ସନ୍ଧ୍ୟାକୁ मो माइप कहूची बेलडू कहूची आगे तू तो मूर्ख पिला बुझी पारनु टिके छिड़ा हो क्यों ना यार सुने आगे हेर तक दिन तक जीव हाँ। बेलटा को नेकी जीवु हाँ। जेते बेले बेलटा बुड़ी जीव आसीबो नबु आउ दिन जाक बेलुगु नहीं हाँ। दिन जाक बेलुगु नहीं भी हाँ। ना दिन जाक पे हाँ। ता पेड़ी क्यों नहीं भी तड़ी क्यों नेकी चोरो उरबो पेड़ी क्यों नहीं ले पेट बुझियो माइप होता काम करछु मामूल दब आ से बेलुगु ना एता पे हाँ। पेड़ी क्यों ना अबे केते टंका मागिबी गो तम खुशी सब रे जबरदस्ती नहीं आगे सेमिति किछि नाही तो नौ गुरियान को तमुठु नेले आमे चलुछु आगे एटा सत्य कथा रे बाप टिके रहि जा हमर यात्रा कमिटी आगे मन को अनुरोध करछि तकर मामूली केते पैसा दी दियो ताके विदाय हि जिवे मामूल दे दिया आगे कि नोट करबी रे केबे करबी? ते कोन देखिबा अरे कहूछि सुदने सुनो कहिने बिहारी गोलीर विधान कोई चबटिल धिक धिक त जीवन কাতুরাই জড়া খোদা মারি দেবী মো ঘর পড়া খোঁজি করে কলি লাগাও ছুরাই জড়া চলো পূজা করিবে ভাইতা পণ তহর ঘুষরি মুহকু ন দেও তর ঘাঁটি করে মতে মারুছু কুলঙ্গার ସାଉକାର ମାନେ କହୁଛନ୍ତି 20 ଟଙ୍କା ଦଉଛନ୍ତି କି ରେ ହେଲା କଣ କରିବେ ତାଙ୍କ ଚାନ୍ଦା ଭେଦା ଦେଇ ଦେଇଛି ସାଉକାର ହଟ ଚାନ୍ଦା ଦେଲେ ଆମକୁ କଣ ଦେଲେ ନା କଣ बोले ଚାନ୍ଦା ये गार लिस्ट रखिছিল मा बोले ହଁ, ଚାନ୍ଦା ଇଏ ଜାଣି ଦେଉଛି ସବୁ ଚାନ୍ଦା କିଏ ଦଉଛି କିଏ କେତିକି अबे ଦଉଛି यार सुने आगे। मामूल मिलला आउ तो साउकार आसिले मागिबु ହଁ ଆଜ୍ଞା ଦେଇଦେବେ ଆଉ ଆଜ୍ଞା ଥରେ ଆଇଲେ ସେ ଆହୁରି ଆଜ୍ଞା ନାଇଁ ନାଇଁ ସେ ଆଜ୍ଞା ନାହାନ୍ତି କୁଆଡେ ଯାଇଛନ୍ତି अरे बाप यात्रा गहल रे गोडी गुडे व्यस्त रछंदी ଏଠି ମୋ ଶାଲି ଏଇଠି ବଇଛି ଆଜ୍ଞା एटा तो साल लागी ହଁ हेले कोन होला ସେ ଆଜ୍ଞା କହିଲେ ପଇସା ମାଗିବ मागिबी ମୋ ଶାଲିକି ପ୍ରେଗନେଣ୍ଟ କରି ଛାଡ଼ିଦବ मद पिगिर कोनोसी कथा कहि पानु कि भाई अबे सेटा पेमेंट बोली को ହଁ यार सुने बा ପ୍ରେଗନେଣ୍ଟ हे यार सुने हम राज्य में बहुत विरक्त होलेनी हाँ। अति शीघ्र तुम शिक्षक मास गुडा की किछिटा पुराण शास्त्र आरंभ कर बोलछन हाँ, हाँ। अति शीघ्र विदाय ने ଚାଫଳ जा रे ଚାଫଳ जाम ଚାଫଳ जा रे ଯାଉଛି ଆଜ୍ଞା जाम ଯାଉଛି ହେଲେ କାହିଁକି जाम गोटे को अब चारटा को जा रे ଯାଉଛି ହେଲେ କାହିଁକି
দেশোড়া দশনা মধরি নডা কিলে সত্য ভামা অপূর্ব ফল আনিছে শ্রীকৃষ্ণ কবামা कपटी आसमो करछि ताते कवट पेड़ी ना प्रथा संगे न्यामाते खरे आज्ञा दे चंती चक्र धर प्रयाबाती के छित में न कराए वीर सिम खरे आज्ञा दे चंती चक्र धर टाका गरे मुआस स्थित म पास मध्य पूर्व भावे कहे दीन बोध दास ನಂದನ वीर वीरवरार्जुन